ສະບາຍດີພີ່ນ້ອງປ້ອງປາຍທຸກຜູ້ທຸກຄົນເນາະ, ມື້ນີ້ມາພົບກັບພໍ່ນ້ອງສະດີຄືເກົ່າເນາະ. ດຽວມື້ນີ້ຊິພາຍ່າງໃນວັນອາທິດເນາະ, ພາຍ່າງຫຼິ້ນກັນ ໄປເບິ່ງໄປຊົມນຳກັນພີ່ນ້ອງ ວ່າຄົນຊິຫຼາຍບໍ່ໃນໜ້າອິມພີຣຽນສຳໂລງ. ມາເດີນໃນວັນອາທິດເດີພີ່ນ້ອງ, ວັນອາທິດທີ່ຫ້າງສຳໂລງ. ຄົນອອກມາຫາເດີນມາຫຼິ້ນມາທ່ຽວກັນເນາະ ໃນວັນອາທິດ. ພາພີ່ນ້ອງຂຶ້ນບັນໄດເລື່ອນນະ. 1,400 ພີ່ນ້ອງ. ອັນນີ້ຄືວ່າໃຫ້ເຊົ່າພະ ພະພຸດທະຮູບ ພະທົ່ວໄປນີ້ແຫຼະເນາະ. ນີ້ຢູ່ຊັ້ນ 5 ຄົນຊິຫຼາຍໜ້ອຍໜຶ່ງ. ແນ່ວ່າເຄື່ອງຫຼິ້ນເດັກນ້ອຍພີ່ນ້ອງ, ຜູ້ໃດມີລູກມີເຕົ້າພາກັນມາຫຼິ້ນຢູ່ນີ້ໄດ້. ເຄື່ອງຫຼິ້ນເດັກນ້ອຍພີ່ນ້ອງ ເພິ່ງເປີດ. ເປັນເຄື່ອງຫຼິ້ນພີ່ນ້ອງ ເຄື່ອງຫຼິ້ນເດັກນ້ອຍຫັ້ນແຫຼະ ເດັກນ້ອຍກໍຍັງບໍ່ຄ່ອຍມີປານໃດ. ພາມາຍ່າງເບິ່ງເຄື່ອງຫຼິ້ນເດັກນ້ອຍ. ເປັນຕາຫຼິ້ນຄັກພີ່ນ້ອງເອີຍ ກັບໄປເປັນເດັກນ້ອຍອີກເດີ. ເປັນຕາມັນຄັກອະ. ວັນອາທິດເນາະ ພີ່ນ້ອງເຂົາອອກມາຫຼິ້ນມາທ່ຽວກັນ. ສະຖານີຄອງຖົມ. ຢູ່ໃນຫ້າງນີ້ແຫຼະພີ່ນ້ອງເອີຍ ຢູ່ໃນຫ້າງຢູ່ຊັ້ນ 4 ນະ. ດຽວຊິພາຍ່າງເລາະເບິ່ງເນາະ ເພິ່ນຕົກແຕ່ງກັນ ຕົກແຕ່ງງາມ ງາມຄັກພີ່ນ້ອງ. ຍອດຄວາມສວຍ ສວຍງາມຄັກ ຕົກແຕ່ງດີ. ຈະພາເຂົ້າໄປເບິ່ງໄປຊົມຂ້າງໃນເນາະ. ນີ້ ຄົນຈະຫຼາຍພີ່ນ້ອງ ຈະພະ ຫ້ອງພະ ທຸກຮູບທຸກປາງມີເບິດເນາະ. ຈະຂາຍພະ ສວຍງາມ. ມັນຈະເປັນຢ່າງນີ້ທຸກງວດ ຕອນ 7 ໂມງ. ພາເບິ່ງພາຊົມ ຢູ່ສະຖານີຄອງຖົມ ຢູ່ບົນຫ້າງພີ່ນ້ອງເນາະ. ຢູ່ບົນຫ້າງເພິ່ນ ນ້ອງຍ່າງເບິ່ງເນາະ ສວຍພີ່ນ້ອງ ດອກໄຟສວຍ ງາມຫຼາຍ ງາມຫຼາຍ. ດຽວໄປເຈີກັນຂ້າງລ່າງ. ສວຍງາມພີ່ນ້ອງເອີຍ. ໂອ້ ງາມຄັກພີ່ນ້ອງ. ການຕົກແຕ່ງ ຫຼືວ່າໄອເດຍເນາະ ເພື່ອທີ່ຈະຂາຍຂອງເນາະ. ສວຍງາມ. ເປັນຈັ່ງໃດພີ່ນ້ອງ ໄດ້ເບິ່ງຄລິບຂອງພໍ່ນ້ອງແຊນດີ້ຈົບລົງໄປກໍດີເນາະ. ຝາກໃຫ້ເດີພີ່ນ້ອງເດີ ຝາກຕິຊົມກັນເຂົ້າມາໄດ້ເນາະ ເພາະວ່າຊ່ອງພໍ່ນ້ອງແຊນດີ້ນີ້ເປັນຊ່ອງໃໝ່ເນາະ ເພິ່ງຮຽນຕັດ ຮຽນເຮັດ ຮຽນກະທຳ ເວົ້າແລ້ວກໍດີ ຂໍໃຫ້ພີ່ນ້ອງຕິຊົມກັນເຂົ້າມາໄດ້ ແລະກະຝາກນຳພີ່ນ້ອງ. ຄລິບຂອງພໍ່ນ້ອງແຊນດີ້ກໍຊິຈົບລົງພຽງເທົ່ານີ້. ຝາກກົດຊັບສະໄຄຣບ໌ ກົດຕິດຕາມ ແລະກະຢ່າລືມພີ່ນ້ອງ ຢ່າລືມກົດກະດິ່ງພີ່ນ້ອງ ເພື່ອວ່າພີ່ນ້ອງຈະບໍ່ພາດຄລິບຕໍ່ໄປຂອງຊ່ອງພໍ່ນ້ອງແຊນດີ້ເນາະ. ສຳລັບມື້ນີ້ກະພໍ່ນ້ອງແຊນດີ້ຂໍກ່າວຄຳວ່າສະບາຍດີ ແລະ ບາຍບາຍ.